ເປັນພາບທີ່ຊຶ້ງໃຈ ແລະ ຕື່ນຕັນໃຈທີ່ສຸດທ່ານຜູ້ຊົມ ເມື່ອມີຜູ້ປະສົບໄພໜຶ່ງຄົນ ໂດດລົດໄປກອດອາຈານຕິງລີທັງນ້ຳຕາ ເພື່ອເປັນການຂອບໃຈທີ່ມອບຊີວິດໃໝ່ໃຫ້ແກ່ພວກເຂົາ. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ມື້ນີ້ທາງລາຍການຈະມາອັບເດດສະຖານະການລ່າສຸດໃນວັນທີ 2 ມິຖຸນາ 2026. ຕອນນີ້ມີຂ່າວດີທ່ານຜູ້ຊົມ, ຜູ້ປະສົບໄພທັງຫ້າຄົນທີ່ເຂົ້າຮັບການຮັກສາຕົວຢູ່ທີ່ໂຮງໝໍ ຕອນນີ້ອາການດີຂຶ້ນ, ມີສຸຂະພາບແຂງແຮງດີ ແລະ ໄດ້ອອກຈາກໂຮງໝໍເປັນທີ່ຮຽບຮ້ອຍ. ໃນຂະນະທີ່ສາມໃນຫ້າຄົນເນາະ ກຳລັງເດີນທາງກັບບ້ານ ກໍໄດ້ໄປເຈີກັບອາຈານຕິງລີ ຫຼືວ່າອ້າຍເກັ່ງກາດ ວົງກາວົງ ເຊິ່ງກໍມີຜູ້ປະສົບໄພໜຶ່ງຄົນ ຫຼັງຈາກທີ່ເຫັນອາຈານຕິງລີເນາະ ກໍໄດ້ໂດດລົດເຂົ້າໄປກອດທັງນ້ຳຕາ ເພື່ອເປັນການຂອບໃຈທີ່ມອບຊີວິດໃໝ່ໃຫ້ແກ່ພວກເຂົາ. ດຽວໄປເບິ່ງຄລິບບັນຍາກາດນີ້ນຳກັນທ່ານຜູ້ຊົມ. ດີໃຈນຳ ດີໃຈນຳ. ໂອ້ຍ ຂອບໃຈຫຼາຍເດີ ດີໃຈ ດີໃຈ ຂອບຄຸນຄັບ ຂອບໃຈຫຼາຍໆ ອ້າຍ. ປອດໄພແລ້ວ ປອດໄພແລ້ວ ປອດໄພແລ້ວ. ນີ້ພໍ່ ອັນນີ້ພໍ່ເຖົ້າອ້ວນນີ້ນະ. ສາມຄົນເນາະ. ຄົນກໍອອກແລ້ວ ຄົນໃສ່ກະດຶງກໍອອກແລ້ວນີ້ນະ. ດູແລຮັກສາສຸຂະພາບດີໆ. ໂດຍ ອ້າຍ ໂອ້ ມາໄດ້ຊີວິດໃໝ່ນຳຕົວອ້າຍແລ້ວນີ້. ໄດ້ຊີວິດໃໝ່ນຳຕົວອ້າຍ ແລ້ວ. ຕິດຕາມຕະຫຼອດ ຢູ່ໃນໂຮງໝໍກໍຕິດຕາມຕະຫຼອດ ເຫັນອ້າຍໄປເຮັດ ໄປເອົາຢູ່. ປອດໄພແລ້ວລະ. ຄັບ ຂອບໃຈຫຼາຍ ຂອບໃຈຫຼາຍໆ. ຄັບ ອໍ ປອດໄພທຸກຄົນ. ຈະເຮັດເລືອດແປງສູ່ອ້າຍກິນ. ໂດ ເຈົ້າ ສູ້ຄືກັນອ້າຍນະ. ເລີຍ. ໂອ້ ແນ່ນອນ ຟື້ນຟູເລີຍສຸຂະພາບ. ເປັນໄງອາຈານ ຄວາມຮູ້ສຶກ ເຫັນທຸກຄົນປອດໄພ? ກໍດີໃຈເນາະ ຄວາມສຳເລັດຂອງທີມ ແມ່ນບໍ່? ເປັນຄວາມຮ່ວມມືຂອງທຸກຄົນ ເຂົາປອດໄພກໍຖືວ່າເປັນບຸນຂອງເຂົານຳ ຖືວ່າເປັນຄວາມສຳເລັດຂອງທຸກຄົນ. ຫຼັງຈາກພາບຄວາມປະທັບໃຈ, ພາລະກິດຄົ້ນຫາສອງຊີວິດທີ່ຍັງຄົງຕິດຢູ່ໃນຖ້ຳກໍຍັງຄົງດຳເນີນການຕໍ່ໄປ. ໂດຍລ່າສຸດທາງທີມງານກູ້ໄພໃຕ້ນ້ຳກໍໄດ້ມີການວາງແຜນຄົ້ນຫາກັນຕໍ່. ໂດຍປະເມີນແລ້ວວ່າ ຈຸດທີ່ຄາດວ່າຜູ້ປະສົບໄພທັງສອງຄົນອາໄສຢູ່ນັ້ນ ຄົງບໍ່ໄກຈາກຈຸດທີ່ພົບຫ້າຄົນກ່ອນໜ້ານີ້ທ່ານຜູ້ຊົມ. ແຕ່ອຸປະສັກໃຫຍ່ໃນຕອນນີ້ກໍຄື ນ້ຳຢູ່ໃນຖ້ຳຍັງບໍ່ທັນແຫ້ງດີ ບວກກັບຝົນທີ່ຕົກລົງມາເພີ່ມ. ສະນັ້ນທາງທີມງານກູ້ໄພຈຶ່ງຕ້ອງເຮັດວຽກແຂ່ງກັບເວລາ ເພື່ອເລັ່ງລະບາຍນ້ຳອອກຈາກຖ້ຳໃຫ້ໄດ້ໄວທີ່ສຸດ. ໂດຍຍັງຄົງນຳໃຊ້ເຕັກນິກວິຊາການປິດຫົວປ່ອຍທ້າຍລະບາຍກາງເນາະ ກໍຄືປິດນ້ຳທີ່ໄຫຼເຂົ້າປາກຖ້ຳ ແລ້ວກໍເລັ່ງລະບາຍນ້ຳຢູ່ໃນຖ້ຳ ແລ້ວກໍມາເຄຍພື້ນທີ່ປາຍນ້ຳໃຫ້ເສັ້ນທາງນ້ຳໄຫຼໄດ້ສະດວກ ແລ້ວກໍໃຫ້ນ້ຳຢູ່ໃນຖ້ຳແຫ້ງໄວຂຶ້ນກວ່າເກົ່າ. ຍ້ອນວ່າມີຜູ້ປະສົບໄພທັງສອງຄົນນີ້ຍັງຄົງຕິດຢູ່ໃນຖ້ຳເປັນເວລາຫຼາຍວັນເນາະ, ຖ້າລວມກັບມື້ນີ້ນັບຕັ້ງແຕ່ວັນທີ 18 ມາຈົນເຖິງວັນທີ 2 ມິຖຸນານີ້ນະ ກໍຄືຄົບ 15 ວັນແລ້ວທ່ານຜູ້ຊົມ ແລະ ຕອນນີ້ກໍຍັງບໍ່ຮູ້ວ່າສະຖານະການຂອງສອງຄົນນີ້ຈະເປັນແນວໃດເນາະ. ເຊິ່ງໃນຕອນນີ້ທາງທີມງານກໍເລີຍຕ້ອງຟ້າວທີ່ສຸດເນາະ ເພາະວ່າຢ້ານຝົນຕົກລົງມາ, ຖ້າຝົນຕົກລົງມາເພີ່ມຈະກາຍເປັນອຸປະສັກໃຫຍ່ໃນການລະບາຍນ້ຳ ແລະ ການດຳນ້ຳຄົ້ນຫາຂອງທີມກູ້ໄພໃຕ້ນ້ຳ. ເຊິ່ງບັດນີ້ທາງລາຍການຂອງເຮົາຈະພາທ່ານຜູ້ຊົມໄປເບິ່ງຄລິບໃນການວາງແຜນຄົ້ນຫາ ແລະ ກໍຄລິບບັນຍາກາດໃນການວາງແຜນການລະບາຍນ້ຳໃນມື້ນີ້ທ່ານຜູ້ຊົມເນາະ. ດຽວໄປເບິ່ງພາບນີ້ນຳກັນ. ຕົງນີ້ນະ ຕົງນີ້ເລີຍ. ບ່ອນນີ້ມີນ້ຳ ມັນມີນ້ຳ ນ້ຳບໍ່ໄດ້ ດິນເລີຍນະ ມີນ້ຳ. ລະຂຶ້ນມານີ້ລະມີໂພງ ມີໂພງຂຶ້ນ ລະມີນ້ຳອີກ ອັນນ້ຳອີກນີ້ 10 ເມດ ໄປລະ ອັນນີ້ໂພງແຫ້ງ ໂອເຄ ໂອເຄ ຈຸດເຂົາຢູ່ມັນຢູ່ເທິງນີ້. ຄິດວ່າ ຄິດວ່າ ເຂົາຈະຢູ່ຂ້າງບົນ ຫ້ອງນີ້ເປັນຫ້ອງສຸນຍາກາດ ໜ້າຈະນ້ຳເຕັມນະ ທີ່ຈະບອກ. ມັນເປັນໂຖງອັບ ໂຖງໜຶ່ງເຮົາເນີ້ຍ ຄືຕົງເນີ້ຍ ມັນສູງໄໝ? ຕົງນີ້ສູງໄໝ? ສູງ ສູງ ສູງ. ຢືນໄດ້ໄໝ? ຢືນໄດ້ ແຂນໄດ້ບໍ່? ໄດ້ ໄດ້ ຍົກມືໄດ້ໄໝ? ໄດ້ ໄດ້ ແຕ່ມີເນີນ ຄິດວ່າແຫ້ງ ມີເນີນ ຄິດວ່າແຫ້ງ ມີນ້ຳ ແຕ່ຕອນເຮົາໄປມັນແຫ້ງເນາະ ນ້ຳບໍ່ມີ ແຕ່ມັນມີຢູ່ນີ້ ມັນມີຢູ່ນີ້. ອໍ ມີພັກທີສອງ ໂອເຄ ສະແດງວ່າພັກໄດ້ ແຕ່ວ່າພັກໄດ້ ເຮົາຄິດຢູ່ນີ້ ແລ້ວຖ້າຄິດຈາກນີ້ໄປອີກ ສົມມຸດວ່າໄມ່ຢູ່ນີ້ແລ້ວ ມີໄປໄດ້ອີກ ລົງ ລົງ ລົງໄປພຸ້ນອີກ. ອໍ ລົງຫັ້ນຄືຊິມີແຕ່ນ້ຳຖ້ວມເລີຍ ຄັນລົງໄປຫັ້ນ. ມີນ້ຳ ແຕ່ວ່າສອງຄົນນີ້ເຂົາຮູ້ວ່ານ້ຳຂຶ້ນມາແລ້ວ ເຂົາຕ້ອງມາຢູ່ໂພງຕົວນີ້. ຢູ່ນີ້ແຫຼະ ເຂົາຕ້ອງຮູ້ວ່ານ້ຳຂຶ້ນ ເຂົາບໍ່ຢູ່ ເພາະວ່າກ່ອນນ້ຳຊິເຕັມ ບ່ອນເຂົາເຈົ້າຢູ່ເຮັດນັ້ນນະ ເຮັດວຽກນັ້ນນະ. ເຂົາ ຂົາຮູ້ວ່ານ້ຳໄຫຼມາ ເຂົາຕ້ອງຂຶ້ນມາ. ແມ່ນສັນຊາດຕະຍານຂອງເຂົາເຈົ້າ. ຂ້ອຍເຊື່ອໝັ້ນວ່າເຂົາເຈົ້າຕ້ອງມີສັນຊາດຕະຍານທີ່ທຳມະຊາດ ເຂົາເຈົ້າຕ້ອງຂຶ້ນມາ. ເຕັມບ່ອນເຂົາຢູ່ ເຂົາກໍໜີແລ້ວ. ຍິ້ມໄດ້ຕົວະ ຍິ້ມໄດ້ ຍິ້ມໄດ້. ເອົາ ອະນຸມັດ. ນ້ຳມັນກ່ອນມັນຊິມາ. ອະທິບາຍດີນະຄັບທີນີ້. ໂອ້ ຄິດວ່າຈາກເນີ້ຍ ດາວເລື້ອຍໆ ເບົາ ເບົາ ດາວ ດາວເລື້ອຍໆ ຄັບ ເບົາໆ ເບົາໆ ເລື້ອຍໆ ແຕ່ເບົາໆ ດາວ. ດາວ ເບົາ ມີນ້ຳໂຄ້ງລົງໄປອີກໜຶ່ງຂັ້ນ. ເຊັກເຊືອກ ຄວາມຍາວເຊືອກ. ບໍ່ຕອບແຊັດເດ້ ບໍ່ແຊັດມາ ໃຜແຊັດມາ ໃຜແຊັດມາ ບໍ່ຕອບ ໂຟກັສງານ ອອກກໍເປັນຮ້ອຍ. ຢ່າຟ້າວ. ເຮີ້ຍ ສຳເລັດແລ້ວ ດຽວນີ້ Talk to them ah, if we able to find them. ເອົ້າ ມັນບໍ່ເຊາະອັນນັ້ນມັນບໍ່ ບໍ່ລົງຫຼັງນີ້ ມັນຊິໄປເຊາະທາງເພິ່ນເດ້. ແມ່ນອາຈານຫົດທາງເພິ່ນບໍ່? ເຮົາລະບາຍນ້ຳປາຍທາງນະຄັບ ລະບາຍນ້ຳປາຍທາງທີ່ປາຍ ຈະຮຽກວ່າປາຍອຸໂມງກໍໄມ່ໄດ້ ປາຍຖ້ຳກໍໄມ່ໄດ້ ແຕ່ວ່າມັນຢູ່ໃນເທວທີ່ນ້ຳມັນເຂົ້າໄປຢູ່ໃນໂຖງທີ່ທັງສອງຄົນນັ້ນຕິດຢູ່ນະຄັບ. ລາກເທວມາແລ້ວເນີ້ຍ ມັນເປັນທານນ້ຳຕົວນີ້ແຫຼະ ກໍເລີຍປິດຫົວ ເປີດທ້າຍເນີ້ຍ ຄືເປີດທ້າຍລະບາຍກາງນະຄັບ. ອີກຕົວໜຶ່ງກໍສູບຢູ່ນະ ໄມ່ໃຊ່ແຄ່ຕົວນີ້ຕົວດຽວນະຄັບ. ຕອນນີ້ເຮ່ງສູບອອກມານະຄັບ ໃຊ້ເຄື່ອງສູບນ້ຳແຮງດັນສູງທີ່ເອົາມາຈາກເມືອງໄທເຮົານະຄັບ ເປັນເຄື່ອງສີດນ້ຳດັບເພີງນະຄັບ. ກໍຖືວ່າໂອເຄຢູ່ນະຄັບ. ໂອເຄ ເຮ່ງໆກັນຄັບ ຊ່ວງນີ້ຝົນມາເຍີະ ເຮົາຕ້ອງທຳງານແຂ່ງກັບເວລາ. ແລະ ສຸດທ້າຍນີ້ ທາງລາຍການຂອງເຮົາກໍຂໍສົ່ງກຳລັງໃຈໃຫ້ກັບທີມງານກູ້ໄພທຸກໆຄົນໃນການປະຕິບັດໜ້າທີ່ ແລະ ຂໍໃຫ້ພົບທັງສອງຊີວິດນີ້ໄວ ແລະ ຂໍໃຫ້ສອງຊີວິດນີ້ຍັງປອດໄພຢູ່. ເຊິ່ງທາງລາຍການຂອງເຮົາກໍຍັງຄົງເກາະຕິດພາລະກິດນີ້ຢ່າງໃກ້ຊິດ. ຢາກໃຫ້ທ່ານຜູ້ຊົມໄດ້ຮັບຊາບທຸກການເຄື່ອນໄຫວຂອງພາລະກິດນີ້. ສຳລັບທ່ານຜູ້ຊົມຄົນໃດທີ່ບໍ່ຢາກພາດ ກໍຢ່າລືມເນາະ ກົດຕິດຕາມຊ່ອງຂອງເຮົາໄວ້. ຂໍຂອບໃຈ.